Hallelujah. Hallelujah. Amen. Sunparnak vet me ka bi pa chu ta chu se. Hallelujah. Tani hi masa ta zo. Ah, pa the sa ta praise and worship ta ta chu se. Pa sa ta ting tu tong na pa music me ka za tong te tha zo na liam zu shui. Kong hang ha ta lu li ta ta kong he tu san sa hallelujah. Masa ta me ka ta zo na hin ta. Ah, music lu to chu se pa thu sa na lu zo mi li za shui te nung zo pa zo hin tha zo lu sa lo zo ma lo sa ta te. Ta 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 kha. Pau sa ti tai, pau sa ti zo, be bo zam zari ra, ta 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 kong ya thu san sa, ba lia ji pa ti, a ba le sa ti zo me ka ming ti me ka chung li zo. ပထမဦးဆုံးလေးတဘာသာလို့စီတဲ့တခဗရီခင်ခရစ်စမတ်ရရတာကဖစတမလေးနဲ့ခံစားစတဲ့ဘာသာလို့စီနေပလို့ဆိုလိုက်ပြီးတဲ့ခေတ်စပြီးစေဘကုတာတာတိပါတော့ခေတ်စောမီဟေပကီယတနင်းတူဟဲဆုံးရေစတာဘီပါမန်ဟမ်ဘီကုနရဘီပမ်ပတိုစကုနရတာ 啊，马hin ta a bi ba zing su kri a lo to si ba si lo te chung ke chung yo ma lo sa bi da tha ta ke tse bi tri se a si si long ta a za ri na le ke lo ze za a bi ba dui na in chung ke le ta ma ma si li ta ma le dui ta ba shen le ta ta o le ke lo ze ta chu hallelujah 去里中中sa me ka ko မဖလီတာအဘီတမလျာဒွေနေတခါတနင်းဟီအဘီတမလျာခရစ်စမတ်တမကမလျာတမစံစတာဟာလေလုယာခရစ်စမတ်ဘီအဘီပစင်ဆိုခရစ်ချွေလီလိုတာချွေလီလိုအဇိုဘီချွေစုံမဲကဟီမအဘီပဒွေရပတာမဖစနကောတာထိုက်တန်လွန်းလို့ဒွေရပတာခင်ခါမတော်မချစ်ခွေကောင်းလို့ဒွေရပတာမကစနကောတာဘီပတာ ချွေလီလိုအော်ဒီအမ်တဲ့တော့မစင်တော့မကွာဟိတိခိုင်တော့တမညာတပချိုသူရဲ့ image အမနဲ့အလီပတာတဒါတူတမညာစပချိုတဲ့အမဇချစ်ချစ်တာဖျာဘီတော့ကစီချိုတော့တာတနည်းအဘီပစင်စပရီအမလီဒစစပါပကတာဒီပါအပူလဲမဟုတ်ပကတာဒီပတကမညာဟာလေလုယာမထိုင်မတန်ဘဲနဲ့မလီအဘီပါချိုအတနီမထိုင်မတန်ဘဲနဲ့မလီအဘီနဲ့တော့အင်ချုံဖြစ်တာပဲရှေးတာဘီဘမမဘီဘခက်ခဲမတမဘီပါလောဟာလေလုယာကိမ်ဇိုမေကဟင်ဘလို့မဘောလို့တော့အဘီတင်ချုံဖြစ်ခါမလို့တခေချပီတီတဘီမုံတဲ့စပါမေကဘီတချူတချူစေကိုပါဒီပစံတမဟောအောင်တနင်းဇောဟိဘဟင်တအာအစီရဲတေတော့အချိုပအကင်ဒီတာဟိပိုင်တအချီတေတာတော့ကျိုးစောနဲ့ပြပြမလောနကွိုင်းတနင်းစုံနေစောစာလို့စီရဲရှိတူတီပါတီစောနေဘလစုံနေစောဘီတခေချပီစလောတပစောကခေချစီဟိပခါကင်းတဲ့ကိစဘေဘောစာအာစုခအာအီဝရီတာတနင်းတဲ့ကောကဆုနီစောတော့ကျိုးတဲ့စုခကဝရီတာတဲ့ ရှင်ယောဟန်ခရစ်ဝင်အခန်းကြီး1အငယ်29နက်ဖြန်နေ့၌ယေရှုကြွလာတော်မူသည်ကိုယောဟန်သည်မြင်လျင်ဤလောက၏အပြစ်ကိုဆောင်သွားသောဖယားသခင်၏သိုးတငယ်ကိုကြည်လောဟာလေလုယာမင်္ဂလာရီတာတော့တမဆာတော့ကရုပဂရိပခုအဗလောင်းတဲ့မစုခတဲ့ဟေမရိယာ John chapter 1 verse 29 The next day John saw Jesus coming toward him and said, Look, the Lamb of God who takes away the sin of the world. Aran pa ka khabari biya. Mathai sukha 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 le khata တာယောက်ျားကိုဖွားမြင်လိမ့်မည်ထိုသားသည်မိမိလူတို့ကိုအပြစ်မှကယ်ချွတ်မိသူဖြစ်သောကြောင့်ယေရှုဟုသောအမည်ဖြင့်မှည့်ရမည်ဟုကောင်းကင်တမန်ဆို၏သုခကခရိတတာခရစ်မခါကျိုးကွာဟိတခရဏီဇော်စပဟိရိလာအမနနေကျိုးနေကျိုးကွာတကခါထုံးဒီတပရိယမ်တဲ့ ရှင်လုကာခရစ်ဝင်အခန်းကြီး2အာအငယ်7ယနေ့တွင်ဒါဝိဒ်၏မြို့၌သခင်ခရစ်တော်တည်ဟူသောကယ်တင်သောအရှင်သည်သင်တို့အဖို့အလို့ငှာဖွားမြင်ခြင်းကိုခံတော်မူ၏ဘေဘောစာမရီနလေမပလန်ချိုတပါချက်တခရစ်စံလေပီတီစဲအာအဘိပါရှင်လို a zo na pa pawl ni hing ta hram sa kong ta ting zo Christmas thla phan ne hing ta a bi pa chil la zo ram ko hi mari pari te te a ta kong zo a tha ta me hi khazing pa bia chu ro ko te khazing pa cha a hring pa chu te a ki zo kha a hring pa chu te a tha ta ma hring na li zo a bi ta phit se la pi kha ta pa zang na hring te te ma me ka e ba ri hruing ta ning chu ta ta a penya shi a sing pa ti a pathong ma ta ka be wa cha le ta pathong ta ta ti cha ta o wi chu mu chu sa am la so kha mang ta ta cho sa pathong ta ka ta a palua sa ka ta chu te ama ta va si te a smang te o me hing cha chiri chung le khari ha a chu pa a sa lo pe hing cha pau ko nye no e ma ta ma chi nye de pau ko chiri le ta a thu sam pa ana ana ta bari ke ta a thu sam pa to sa si pa ru pa ka ka sa a pa ta ka ru le ni te ama on pa Egypt ro eh no no Iraq ro Babylon ro ta ka ta ba a ba pu le te as kha ba le le te a Israel ru ram za pha ama ta cha am za pha pa ne azu kong ni ori ama fu na pa kha pa le ma chu te ke cha ang pa le ta ma fu si pa hu eng le si pa hu a pa ru si pa hu eng le hor ba kha a bo ba ta chu no si pa hu na za pa te ke cha si pa hu eng le na lo li ka ba fu kha chu shu ama zo an hmu na pali ka ta si pru ing ro he ro ing ro ka ba ni shu te an ba hu ro shu chuli chung aya ta cha chuli chung ma ri na pa sa sa pa ri na ta shi pru ke ta shi pru ing le pru kha chu an mu sa ba chu ama ka mu sa ta shi pru ing le an ba hu chu mu chu sa mi pa zing so kri kha si pru ing le pru li pa ta mpalang tam pa chen pa zi na mu o li ta ကျေးဇူးတင်နေပါစေနဲ့ဒါဘုရားဒီပဇင်စပရိခါဇတ်ဟာလေလုယာနမ်ဟဲကမချူတာအစင်ပတိကတဇာဟမီရှိတဲ့ရှိပရိုအင်္ဂလိပ်စာမကြီးအမကြီးစာမရှိရှိဟိရတဲ့အိုခပ်ပလီမာတလီအာအစလမမုန်ကီစီပရူစီပရူအပပလူထတာပပနမဇဖတီအမ်တနေတာဟေရိုနေစီဂျေရုဆလင်ခရီအပမေကာကခါစမစတာဘောအိုတဲ့ဟဲစီပရူနာဒါပကလောစရကအမအလောဘီတူနိုခါစမစတာခါဟာမကအမခရီဟာတဲ့အမခါစံဟေရိုတာဥပီဇာဟုံဒီမဦဒီကစဘေဘောစာထေဘတိကိုဘီတီနိုအလူနင်းတာတခစင်ပဂီနော်ဘီဇောဇာရိပတိခဟေရှိတဲ့ဒုက္ခတမေအဇပနရပဇာဟီအောပအောမတတဟေရှိနေတာအမ်ပလီပဇာကာခမထိုင်စုခအဲမထိုင်စုနေအာဆိုစရောလေးခအိုယူရပြည်ဘဲလင်မျိုးအစိုးရတော်မျိုးတို့တွင်တင်သည်မြို့ငယ်မြို့ယုတ်မဟုတ်အကြောင်းမူကားငါဤဣတေလအမျိုးကိုအုပ်စိုးရသောသခင်သည်တင်ဤအထဲမှပေါ်ထွန်းလက်တန်းဟုကျမ်းလာရှိ၏အိုဘဲခင်နမချဇဲဇူဒရန်လီရူလီတခူတာတမဲမဲခူတာတတခေါ်တချို့ကေကျဲခူတာတခါမပရီကစားချိုထဲမဲခူပလီကစားချိုထဲမဲကျိုမိုချိုဆလကျိုဝကေကျဲတဟဲတကေကျနမချုံတာတဟာလေလုယာနမချုံတာတတော်ဘီခအစပလာကေဟာလေလုယာအတနင်းခပ်မရီကင်းတကေကျမလင်းတအတိပါဘေဘောစာရီပရူထာဇူမလာဒူတတာချိုတမင်းခါချိုတပထမဆုံးစစကင်းတခါမချိုတကေကျမခဟေရောဒအဥပတိခဘေဘောစာထေပတိကိုဘီတိဇောနိုဂျန်တကိုကိုတိဇောကူတဲ့ခပ်ပလီမေမမတော်ဘီအဇအဇပအဇပဝတတအဇစတတမမတတဘဲခေဟမ်လီနာဇပကေတကတာလူဘဲခေလျဇပလေတဘင်း prophet Micah ကတအဇရီကုံဇစရအလွန်ပလီကတအဇရီပချီလီ Micah စူပငါစွန်ဟင်းလေကမမန်ကေကတ prophet ကျူတင်ပြီးမှပြုခဲ့ပြီနှစ်ပေါင်း900ကုံဇစရအရူချီကတာကျူမစတနမလီတာတမောရင်းတဲ့ခရီဟာဘူတာစောစာပဟိမမရှင်းလေမကျုံတယ်မတာကျူစခါမကျူတကယ်ဟေရိုဒအူအီကျူလူအူအီတဲ့ခါဘေဘောစာထဲတကူကတဒီကပါစတော်တီခရီစာအူချီတေဇောဟာဖုံလို့ဘေဘောစာထဲဒီခါအူရှိကူအီတဲ့ Jesuh Khrih a zat na ko kha am zo ta o a ru ning ta prophet Micah ta zari pa chi te kum za sar a ruan chi pa li to ze Bethlehem na ma cha khu ta ta chu ma chi khu cha so chu chi na chung ta ta pu to bi na za la ke ta ka prophet prophecy kha zo ki ma kha ama cha ta ko ko te ta ama chang shu chang te Herod a pa chang o ke cha Bethlehem ko le na mpa a u to mi ba hin cha pu a ta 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 te ning chu ta ta go pa a sing pa ti ka ပညာရှိပညာရှိတွေကိုစောစားစင်ပတိကတော့ခါမပြတာယဘမန်းဘမန်းဘာဒီယနချင်ရောင်ကမဇောအဘီရာကေနာတီအဘီရာနာတပခအတပခီမပချင်ဒအောင်ပါသူ့ကိုကြော်မဲ့ဘယင်မလို့ချင်ဘူးခြေရဲတာကျရှိမစတနာအတနင်ဇိုရတာအရိခိန်ချခစင်ပတာအတနင်အမမန်ဟာအပိပချခစင်ပကြီးကိုအော်ချီခိပချပရာခိန်ပစေတာမပရာခိန်ကိုဆလာဟာလေလုယာဖြစ်လို့မရဘူးဆိုတာအရင်ဦးဆုံးပြောချင်တယ်ဟာလေလုယာအတနင်အဘိပစိစုခရိကဘက်ခံလေအဇပ်ဝါတော့ကကုံစဆရလတာ prophecy အောပချီခိမခအကင်းစဆောဟာလေလုယာအကင်းစဆောအကင်းစဆောလေကတာစေတာတာမွတ်တင်းခါတင်းမမကျူစောစာအော်စခေါ်ပတကူတမြတခိုးတမြတွေလည်းသွားမတုံးဘူးကြမ်းတဲ့ပုဂ္ဂိုလ်တွေပဲတုံသူကတုံးတာဖြစ်တယ်အစင်ပတဲ့အေအေကမို့မရကောတဲ့ကြားဖြစ်တာတော့တဲ့ဒီခင်စဖယားသခင်ကမိတ်ဆွေကိုကောင်းကြီးပေးမယ်လို့ပြုခဲ့ပြီးတော့ဂရိစာရန်ကဖြစ်လို့မရဘူးဟာလေလုယာအတနည်း2025ခရစ်စမတ်နေ့တော့အဘိပစိစုခရိပါမချင်အဇပနဲ့တပတ် prophecy အော်ချဟာတာနရှိနေလေတာအဘိပတော့ခရစ်စရတာဘိတကရီရောအော်ချခိပါနရှိနေလေတာနေအိချုံခရစ်တာအဘိပတော့မဟင်စေခရစ်စာတအော်ချခိပကစဲတာလုံးဝပရာဇာဘီစပခိစတာတကုံစုလေးတာနေမစုံလေးတာထားတော့ခရစ်ဟာလေလုယာအယောက်စီတိုင်းပေါ်နေတယောက်ပါစေတို့ပါရဲ့ရိကိလိုခဲ့ပါဘုကနမူနာတာတော့တခါကရိပချိုတဲ့ဘေဘောစာအခုပတဲ့ဣဇာတော်တော့ခါမချိုတဲ့ကိစ္စအာတတပအာဒီနေချင်းစရာယောဟန်တာတော့စခါမချိုအမစတပကပီတဲ့နောင်တနဲ့ဆိုင်အငြင်းပစုံလို့ခစင်ပပဲနာအတော်ခိနေတဲ့တချိုဖာပြဦးမလေးကတော့ဣသရေလမိန်ပခမခရီဟာဘပဟင်ခါပတော့ဆာမချိုတခါပစံခိဖာရိရှဲမိန်ခေါအထာလူခအာပပခေတဲ့အိုဇောဟန်နမီခါပမနစုကေတတမခေရတကမစဲခုတအဘီအဘောရပမြေလေတာအူလဲစခေါ်နစုကေတာဟာလေလုယာဖယားအဘီပါအဘောနရပလူပအပရဲတကနစုကေကမစတတတပစပီအန်တဲ့ကမနန်တာအဘောပဟင်စေတာဟာလေလုယာခါပတေပတတပစပီကေတာဟာလေလုယာခါပတတပစပီရပအီအလူပဇာစပလေပစခေါ်တနစုကေတာရှင်ပြိုင်မအရိကုတာအမောလို့တဲ့လက်ဖြန်နေနိုင်တော့အဘိပစင်စုခရိခအခါလို့တပအင်ရပတာအဘောလေပခအမုံပနေတော့ဇောဟန်တာတပစခီအဘောခိနေမပါခိနေတတတခေါ်ဒုက္ခတမန်တာတကိစချွေရီကျုံရွှေနမေကအဖလေပခစင်ပတပတာတူဖနောတပတာတာအဘောခိနေမုံလောတာဟာလေလုယာဥပမာတာချေမပါခချေမပါ please request ရှိခင်မဘီခဟိတဇာပလဲ please မဘီခနင်ပြီးကြခါနလည်းတုံးလေးကစကလဲစနာအမြင်နေတဲ့ကခါလဲစ please မင်းတဇောဟန်တအဘိပစင်စုခရီအထာလာဘောလဲနင်ခစင်စုခရီဒီတတစခေါ်ဘီနိုချီဒီတုံရှင်းကအဖလေတော့ခစင်ပတတာတဲ့ဟာလေလုယာရှင်မေကမေဘီဘီထုံးလေချီဒီတုံရှင်းမေကတထုံခကျိုစလာအတနင်ကမရှင်တော့မချုံနေအော်ရဟာလေလုယာနမရှင်နပစောကမချုံနေအော်ရမမေကခဘီပစီစုခရီတာကာဗရီဗီလိုထုံလို့တာအဖလေတာကျိုဟာလေလုယာအစလောဆချေမေပါမောကထပါချီရီယေစေကျတဲ့ LKLTT ဆုံးမဲ့ကစောရီယေလီပပကမောဟာလေလုယာ။ Ma cha lo sa li ta tha ta ke chi ta pi se. A bi ba zing su ri kha. Chi li le ta a zang zi ka ta. Vu chung ming ta Joseph ni ta am ta ba cha o Joseph zo kha nu ana pa no Mary kha ana pa jo le chu na ma hi nu ka na phu pa che ta kha ba chang he ta cha a thu second sam thu second ta o te he ko kha ta ti ta pa the li khi pa no pa the li khi pa kha ko no a thu se ra da ting cha phe cho ta ba ri ya ma ling ta ဘယ်ဝစာလေးမဘုံတဲ့ယောသေဘသူတော်ကောင်းဖြစ်ရဲ့ဒါဟာလေလုယာစောစာဖတ်ပနာကျုပ်ရဲ့စပါစခေါ်ကျုပ်ပြီစောစာဖတ်ပစပါနာကျုပ်ရဲ့တော့ဘယ်ဘောစာဖတ်ဖန်တော့မေရီကနုံပထဲနုံတတစောမပတပစံဒနုနုံပထဲနုံစာကျုလာဟာတော့အဘပါကျုပ်ပဇောဆေတော့ခအငယ်တကယ်ဆိုမေရီကနုအရလဲပါပစံဟဲတသူဆဲခါတိ ဒုက္ခတမမစစောစာဖတ်ပါကျုပ်လည်းဒုက္ခမလို့တကယ်ဆိုယူဒာပုံစံအရွှေပါပစနဝကစားအလုံးတော့ပါစရတာကျုပ်နော်အလုံးတော့ပါစရအရွှေနာဟာတဘစိတ်ရပါကျုပ်ကျုပ်မစမေရီမဟာကတာအံရပခင်မလာတဲ့နင်စားမှုပအံရပခင်မလာတဲ့အပတကတာသူဆဲရပခအတင်ကေတတဘေဝစာလည်းမဟုတ်အပရတတတဲ့သူဆဲရပါတအတင်ဘာဖြစ်လို့လဲသူကသူတော်ကောင်းဖြစ်တယ်ဟာလေလုယာစပါပပါကျရတဲ့မနင်ကတအဘူချုံမင်းတာမူလေးကစံတဲ့အာမေဟိနနပလုံးဟိမေရီဟိအရှိပါနကောတချူဝီခါပဖဲပစာတာခုပနာကျုကေတာဟာလေလုယာဖယားသခင်ရဲ့တိုက်ရှင်သောဝိညာဉ်တော်အဖြစ်ပရိသေတွေတည်တာဖြစ်တယ်စစပါစပါတဲ့အမိန်တဇင်းဆိုတဲ့နင်းစားကေဇင်းဆိုတဲ့ဘအမိန်အစားတော့ခရှင်တာတာခုနပမင်းတာကျုကေတာဟာလေလုယာမိမိလူတို့ကိုအပြစ်မှကယ်ချွတ်မိသူဖြစ်သောကြောင့်ယေရှုလူတော်အမည်ဖြစ်မဲ့ရမည်ဇင်းဆိုတဲ့ရှင်တာတမလျခုတတပကတာအဒိတ်ပဲကျတဲ့မဟာကတာအတိပါဒီပစအာယင်းနှစ်ချင်းစရာယောဟန်တာအမည်ပစင်းစုခရိကအထာရောအကောလေးချီမွန်ဟဲတာအမုံခတာမန်လူပုဂ္ဂိုလ်နဲ့သူကသွားမမြင်ဘူးအကျုံးလေးချူလီရှင်မေကစဖလေဘခခါပမင်းတာမုံဟာလေလုယာအတနီအဘိပစင်းစုခရိချူလီရဲ့တာအဇပင်နမနဲ့ကမမရှိမေကကဖရပတချူလီရဇပတာဟာလေလုယာမနကောတာကုံတတင်တာဘိပစင်းစုခရိဒုက္ခတမမလောအတနီအဘိပေါ်အရှင်နာဖတော့ပါနမနချူနကောအီချာလောနေတာအတနီစပထဆောင်ဟာလေလုယာအဘိပေါ်ကမတ်ဟိုချိုတာကမ်အပြည့်ရဲ့အခါကတည်ချင်းဖြစ်တယ်တချို့နော်ရွှေနဲ့မော်စသနနာကျုပ်ကေရတော့မစနဟိုတာခါပဇုံဇာတမစနဟိုတာတည်ချင်းရဲ့အစားသူကကျွန်တော်တို့ကျွန်တော်ကျမတို့အပြစ်ကိုသူကလောက်ဝါကားတယ်မှာသူထမ်းသွားတာဖြစ်တယ်ဟာလေလုယာအဖြစ်ပါဘီခဥပမာတဲ့နင်းနင်းမလေးခါမီရောလဲဘီအစစမလဲဟာတမရှိကခါဘီပတာအရှိခိလဲတနာခါလေးမရှိတော့အောင်ပါအော်ဘခိဘာဖြစ်လို့လဲသူ့ကိုယုံကြည်ခြင်းအဖြစ်မရှိမဲခါခါဘီပတာဖွင့်လဲတဲ့ခိတာကျဟာလေလုယာကျမကျစလာမရှိနိုင်နေပစလီတမဇင်လီကေကစမခါကေမချိုတချိုဘီဘယ်ဘောစာဇောဟန်ဆုခဆုဟာဒီနင်းဆိုလေအရိပရိထိုသူကိုလက်ခံသမျှသောသူတည်းဟူသောကိုရောကိုယုံကြည်သောသူတို့ဟာဖယားသခင်ဤသားဖြစ်ရသောခွင့်ကိုပေးတယ်။ဟာလေလုယာ။မခအဘိပစာတအမဇန်တကာခခစင်ပစာတချိုနောခအပိပြတာခစင်ပစာတချိုနလေရွှေပဖေနာတဲ့သူဟာလေလုယာအပြစ်တိုက်ရှင်းခြင်းပါလေဖြောင့်မတ်ခြင်းပါလေမတတ် 三十可能疏通啊，苏拉里能从来的去着，啊，比不着，没学的不可能吃呢，能看啊，不哈个的，没学的不可没两个很实际啊，哈利路亚，啊，比不认识可以个没学的不没两不不来的觉得，啊嘛人都没干着，可人不没的没学的不来跟看别过不去，总是吃那就是看别过不去，学你谈的没就没学的不没两不吧，啊，等你 Christmas 你马老皮。 တကယ်ခါပရကမမလောအဘိပစိစုခရဇပူနေတာတဲ့အဇပူနဆရာတော်မငါမလောအဇပူတူစခါပကောတမကျူတဲ့ကိစ္စဘူစုံမင်းနော်ဘူစုံမင်းတာတော့ခေတော့စုံလျံစတော့ကအတနေဒေဗီ David khu chung le to Luksuaning Surhalining chung le kha Surhali ယနေ့ ဒါဝိမျိုး၌ သခင်ခရစ်တော်တည်သော ကယ်တင်သောအရှင် Khuato bu ca ataning aza puki ne ta hallelujah ataning Christ ma ma lo ta bing ca mali akhu ski ma ta ta ma ti khu li pa mali akhu na pa li ka ta ma lo ka ta chu hallelujah abi pa Jesu Christ ka mali akhu na li ka ta ma lo ka ta chu ataning kha pa na ko ma lo ma sui na me ka ka mali aphu ka ta chu na ko ka ta ma lo ka ta chu ကိုနဲ့ဆိုင်လို့ကိုယ့်ရဲ့အပြစ်တွေအားလုံးကိုတည်သွားပေးတဲ့ဖခင်ဖြစ်လို့ကျမတို့သူ့ကိုချီးမွမ်းတာဖြစ်တယ်ဟာလေလုယာသူ့ကိုကိုးကွယ်တာဖြစ်တယ်အတကုံခရစ်မလေးဆို一早手听不开哦ခရစ်မလာကျွတ်တဲ့အောင်ပါအဘိဘနာတမ်ဘကုစအော်ပမာတဘေကန်ချင်းစောမတူစွန်ကျချင်းစောမတူ present ချင်းစောပြစောမတူမတူကတချို့တာချွေလီချုံဆွေမဲကအစီအစင်စကအပစီစပတာချူလူပတာအမကျူစပကျိုးပစရကဆောတကေဟာလေလုယာအဲ့ဒါပဲခရစ်မတ်ပြုလို့ရခြင်းအတိတ်ပဲဖြစ်တယ်ချွေလီချုံလေးခရစ်မတ်အာကုံစခမရိယာကုံစဟိစခမတခရစ်မတ်ဒီစရာအဘိဘချွေလီချုံဆွေမဲကနမနေကမဆွေမဲကအရှိခုတုအဘိဘစိစုခရိကမငါမပြီးစောလိကေမတွေ့ပဟိပပလံအချူ Ang pa hu kha ni a plei le zining kha a pu ching so tung ne so zari ma so zaku ma pa ning kha kha ni ni tha ni zari ne chu bu de kin pa ke za ang pa ma kha ni ni tha ni zari chu te ma ning kha ka ma i pu ta chu a plei je mo te te plei sa le lo ka pu ku pa ni tha ni su ni kam pa pa a graduation chu te ma ba khu ra ma ka ta ha tu zo hin ka cha ang pa ha tu cha mong tu zo pa ta ha to sa ba kha mi ki pu le ka pu khu la da mi re shin ta ta pleng sta la de ka ta a zu zi ta de ang pa kha pa cha mi thi am ta ma khu ba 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 thi ma khu ma kha so pa le a za za li ta a zi kam za ing chung le kha a sa to ta te he min kha pa ti na ra ma kha ma am ta ya ta kha am king li pa kha pa za li chon ha ta te a ba zi zi ma ta na ka ma ri na ta za e ba de kha chu te ha ta bu ta lia ke mo ba za lia te na sa to ne a mu ka mu ta za a e bu za bu pa la ba ji sa a ma bu a sa ta pa tong bu ne ba de shi bu za kha pa mu za te ba de shi bu za e zo za te re bi mong zo za te re bi mu za ta kha bam ta ma am zo ka pa di bo to ta se sung lo ta ta mu ta a mi ta ting khan sa ne bi kha chu re chu no oh ke ba de shin ta ta mu za ke a e zo za li pa li mong do za li re li oh ta ta i sung ka se ni kha ka chi ra zo sa mu chu ta za no chu mu chu sa le pa ta ta ting khan sa ne bi za khari sa ma zo kong ta ting ma pi pa ta kim ne kim ma bi kha lo te no kim ne kim ma bi zo u sa pi te a bi ba zai so khri ka ne yam pi li ya a bi ba zai so khri ka to ta ma a ni zo a chi a to ka le e za ri to ba zo ka le tui ta te ri ba kha ke hallelujah i chung na ko ta oh Christmas တတာဘိပစိစခရိနမလောယတခုတတကယ်ယေရှုကိုနှလုံးသားထဲမှာနေရာမပေးဘဲနဲ့အဝတ်စားကောင်းတွေဝတ်မယ်သဘောတရားကြီးစနုမန်ထဲဆောမတရားအစားပဖို့စပစောလေးစမလင်းထွားဒါပေမဲ့ယေရှုတကယ်မရှိဘူးဆိုလို့ရှိရင်ဒီပါကိုလေခိပါနာအပြည့်တပါဟာတာချိုးရှိရမနကောတာတနင်းစောမင်းအဖူတအလီရပတာချိုးရတာမီပတာလက်တွေ့တာယောခနေဝခအပစစတတော့ဣဇရဟာလေလုယာမနကောတာအရီကင်တာတနင်းခရစ်မတ်ပွဲလုပ်တဲ့အခါမှာမတိပစဘဒိရှိစိစုခရိကမတိပတာချိုးလို့မကျွေးငွေပတာချိုးစိစုခရိကမငမ်းတီတာချိုးစိစုခရိချိုးတခါပမှုတမငမ်းပတပလုံးရလေးတာပြီးစစောလီတာပေါ်ရတာမတိကိစ္စအဘိဘခအညက်ပချီတော့မဲတမချိုးမနကောတာအတနေတာခရစ်မတ်မတွေ့နေချွေလီကျုံဆွေးနမဲအရှိခုတော့အဘိဘစိစုခရိကနှလုံးသားနေတာပတပလုံးနေတာမငမအပြီးစစောပါဟာလေလုယာအဘိဘဣဇာလောနေတာတစစောပါခမေရောမင်းစောကြွားပတခါဘိဘစိစုခရိနေတာပါယိုပြီးစကင်ဟာလေလုယာအိုမခတာအဘိဘစိစုခရိအစောဘီစီပမ်ဂျုံကေကတာဘက်ဟမ်ခလေခအော် Bethlehem nam cha khuta ta mu chu che khuta ta mu chu ra sala na chung le ta a le shi che pa a အုပ်စိုးတဲ့အရှင်အဇပကေနေအတပါတအုပ်စိုးတဲ့ရှင်ဘုရင်ကမွေးဖွားလာလို့ရှိရင်အဲ့ဒီနေရာကောင်းကြီးခံစားတာဖြစ်တယ်ဟာလေလုယာလွတ်မြောက်ခြင်းရရှိတာဖြစ်တယ်တပခေချလောကခုမင်ရောမင်ဇောတာတပဘက်ဟမ်တာအချုပခေချလောကမချွကေဦးနေတပဇောကတနင်ချုံချံတကအာခါယိုပီအဝေတခင်းတတဲ့အာတူပါဟိပိုင်တတူပါဒီမရီနရေတာဖဇောကေချဘလံချိုတပါကတတာတခေချလပီခတိစေ။